ཡ་ལེ། དེ་ནས་ཡང་ལན་ཅིག་ལ་དྭགས་སི་མི་མང་ཆེ་འབྲིང་ཆུང་གསུམ་ཚང་མ་ལ་ཇུ་ལེ་ཞུ་ཅེས་དང་མཉམ་པོ། དེ་ནས་དེ་རིང་ཡང་ང་ཨི་ཁ་དར་ཇི་ལིང་ནས་དེ་ནས་ཡང་ཉེ་ཞ་ལ་དྭགས་པ་ཀུན་ཚང་མ་ལ་དེ་ནས་ད་ཅི་ཞུ་དགོས་ཤེས་ཟེར་ནོ་དང་དེ་རིང་དེ་ནས་ད་དུས་དེ་ནས་མ་ན་ཁག་པོ་མ་ན་འོ་བརྒྱལ་དེ་ནས་མ་ན་དེ་ནས་རྐྱེན་ངན་བར་ཆད་མང་པོ་དེ་ནས་ཡོང་དང་ཡོང་བཞིན་པའི་དུས་སི་ཁ་དེ་ནས་ང་རང་ཡི་ཐ་ལ་དྭགས་སི་མི་མང་ཚང་མ་ལ་དེ་ནས་ཡང་ལན་ཅིག་ཚིག་གསུམ་ཅིག་ཞུ་ཡིན་བསམ་སྟེ། དེ་ནས་ཡེ་པོ་དེ་ནས་ཅི་ཞུ་དགོས་ཤེས་ཟེར་ནོག། དེ་ནས་ང་ཏང་ཡང་ཝ་ཙབ་བརྒྱུད་དེ་དེ་ནས་འདི་ཟུག་ཞིག་ཕུལ་ཏེ་ཡིན། དེ་ནས་ཀ་བོ་དེ་ཞག་ཡང་ཚར་པོ་ཁ་ཤིག་ཅིག་དེ་ནས་ང་རའི་ཕྱོགས་ནས་ད་ཅིག་གི་བསླབ་བྱ་ཟེར་ནའང་ཉེ་ཞ་ཀུན་ལ་སྐུལ་མ་ཟེར་ནའང་ཉེ་ཞ་ཀུན་ལ་ད་ཅི་ཞུ་ནའང་ངས་ད་ང་རང་ད་དག་ས་ལ་དྭགས་ལ་འདུག་སྟེ་མེད་ནའང་དེ་ནས་ང་རང་ལ་དྭགས་པ་ཞིག་ཡིན་མཁན་ནས་བཞག་སྟེ། དེ་ནས་དུས་རྒྱུན་དུ་དེ་ནས་དུས་དང་རྣམ་པ་ཀུན་ཏུ་ལ་དྭགས་སི་དེ་ནས་ཅི་ཞུ་དགོས་ཤེས་ཟེར་ནོག་མི་མང་དེ་ནས་ལ་དྭགས་སི་ད་ཡུལ་མི་མང་ཚང་མ་དུས་གཏན་དུ་དེ་ནས་ང་རའི་དེ་ནས་སྨོན་ལམ་དང་དེ་ནས་བསམ་པའི་ནང་ང་དུས་རྒྱུན་དུ་བོར་རིན་ཅིག་དང་ཡོད། དེ་ནས་ད་ཉེ་ཞ་ཚང་མས་མཁྱེན་མཁྱེན་པ་ནོག། དེ་ནས་དང་དེ་རིང་དེ་ནས་ད་འཛམ་བུ་གླིང་ངི་ནང་གོ་དེ་ནས་མ་ན་ནད་ཡམས་དེ་ནས་སོག་པོ་དཀར་པོ་ད་དཔེ་ཞིག་པོ་ན་ཡིན་ན་དེ་ནས་ཀོ་ཝིཌ་19་ཡ་ལེ་ཡང་ན་ཀོ་རོ་ན་ཞུས་ཏེ་དེ་ནས་འདི་ཟུག་གི་ནད་ཡམས་དེ་ནས་མ་ན་སོག་པོ་ཞིག་འཕེལ་ཏེ་དེ་ནས་མ་ན་མི་སྟོང་ཕྲག་མང་པོ་དེ་ནས་འདི་ཟུག་གི་དེ་ནས་ཤི་རྐྱེན་དང་དེ་ནས་དེ་ན་ནང་བཞིན་ལ་མ་ན་གནོད་སྐྱོན་མ་མང་པོ་ཞིག་དེ་ནས་མིའི་ཚེ་སྲོག་ལ་གནོད་སྐྱོན། དེ་ན་ནང་བཞིན་ལ་འཛམ་གླིང་གི་རྒྱུ་ནོར་དཔལ་འབྱོར་ལ་གནོད་སྐྱོན། དེ་ན་ནང་བཞིན་ལ་ཅིག་གི་དེ་ནས་ཕྱིའི་འབྱུང་བ་ལ་གནོད་སྐྱོན་མ་མང་པོ་ཞིག་ད་ཕྱི་ནང་ཚང་མ་ལ་དེ་ནས་མ་གནོད་སྐྱོན་མ་མང་པོ་ཞིག་དང་དེ་རིང་སླེབས་ཡིན་ཅིག་དང་འདུག། དཔེ་ཞིག་པོ་ན་དེ་ནས་ད་ཅི་ཞུ་དགོས་ཤེས་ཟེར་ནོག། ནད་ཡམས་གཅིག་པོ་མ་ཚད་པའི་དེ་ནས་དཔེ་ཞིག་པོ་ན་ད་དམག་འཁྲུག་གི་འཇིགས་པ་ན་ལེ་ད་ལ་དྭགས་ཙོགས་ཤིག་ལ་ཡིན་ན་དམག་གི་འཇིགས་པ། དེ་ན་ནང་བཞིན་ལ་དེ་ནས་མི་མང་པོ་ལ་ད་མ་ན་ཟ་རྒྱུ་འཐུང་རྒྱུ་མེད་པའི་དེ་ནས་མ་ན་ལས་མེད་པ་སང་ཟ་རྒྱུ་འཐུང་རྒྱུ་མེད་པའི་དེ་ནས་མ་ན་ད་མུ་གེའི་འཇིགས་པ་ཧ་ལེ་མ་ན་ཟ་རྒྱུ་འཐུང་རྒྱུ་མེད་པའི་དེ་ནས་མུ་གེའི་འཇིགས་པ་དེ་ཟུག་དང་དེ་ནས་དེ་ན་ནང་བཞིན་ལ་ཅིག་གི་ཅི་ཞུ་དགོས་ཤེས་ཟེར་ནོག། དེ་ནས་ཡུལ་ཡང་རྒྱ་གར་ཁ་ཤིག་ལ་ཆར་པ་མང་པོ་བཏང་སྟེ་རྒྱ་གར་རི་ཡུལ་ཁ་ཤིག་ལ་ཆུ་མང་པོ་ཁྱེར་ཏེ་དེ་ནས་འདི་ཟུག་གི་ཆུ་ཡི་འཇིགས་པ་ད་ས་ཆུ་མེ་རླུང་གི་འཇིགས་པ་ལ་སོགས་པའི་དེ་ཟུག་མ་མང་པོ་ཞིག་དང་དེ་རིང་ད་ཅིག་གི་ང་ཏང་ཡི་སེམས་ཅན་ནི་བསོད་ནམས་ཟད་ཟེར་ན་མི་འདུག། ད་ཅིག་གི་མི་ཡི་བསོད་ནམས་ཉམས་ཟེར་ན་མི་འདུག། ད་མི་ཡི་སྤྱོད་པ་ངན་པ་སོང་སྟེ་དེ་མི་ཡི་ད་ཅི་ཞུ་དགོས་ཤེས་སྔོན་ལ་སྤྱོད་པ་བསམ་པ་དེ་ནས་ཡ་རབས་མ་བཅོ་བ། དེ་ནས་འདི་ཚང་མ་དེ་ནས་སྣང་མེད་ལ་འདུག་པ་སང་དེ་ནས་འདིའི་རྐྱེན་ལ་བརྟེན་ཏེ་ཞུ་ན་མི་འདུག། དེ་ནས་མ་ད་འདི་ཟུག་ཞིག་ད་ལོ་པོ་ང་ན་འདི་ཟུག་ཞིག་རྐྱེན་ངན་མང་པོ་ཞིག་ཡོང་སེ་ཡིན་ནོག། དེའི་ནང་ནས་དམིགས་བསལ་ལས་ད་ལ་དྭགས་ཙོགས་ཤིག་ལ་ད་དེ་རིང་ང་ཏང་ངས་དེ་ནས་གཙོ་བོ་ཞིག་ལ་དྭགས་པ་ཀུན་ལ་ཞུ་ཅེས་ལ་དེ་ནས་ལ་དྭགས་ཟེར་མཁན་པོ་ང་ཏང་ཡིན། དེ་ནས་ཅི་ཞུ་དགོས་ཤེས་ལ་དྭགས་ཆགས་ནས་ཕར་ལ་ལྟོས་དེ་རིང་སོགས་པ་ལ་དྭགས་ཟེར་མཁན་པོ་དེ་ནས་ཅི་ང་ཏང་ཡིན། ཅིག་གི་དུས་རྒྱུན་དུ་དེ་ནས་དཀོན་མཆོག་བསམ་ཤེས་མཁན་ཧ་ལེ་དཀོན་མཆོག་གསུམ་དང་དེ་ནས་སྐྱབས་བཅོལ་མཁན་དཀོན་མཆོག་བླ་མ་དཀོན་མཆོག་བསམ་ཤེས་མཁན་དེ་ནས་ཡུལ་ལྷ་གཞི་བདག་བསམ་ཤེས་མཁན་དེ་ནས་རྩི་ཡང་འདུག་མཁན་ཅིག་དེ་ནས་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་པོ་ཧ་གོ་མཁན་ཅིག་ཡིན་ནོག། དེ་ནས་ཡིན་ན་ཙོགས་ང་ཏང་ཡིན་དེ་ནས་ཡང་ཡུལ་གཞན་མ་གི་མི་ཙོགས་མ་ཡིན་པ་དེ་ནས་ང་ཏང་ཡིན་དེ་ནས་ལ་དྭགས་ཟེར་མཁན་པོ་འཛམ་བུ་གླིང་གི་ནང་ནས་དེ་ནས་མི་འདྲ་བ་ཞིག་གི་ཡུལ་ཞིག་དེ་ནས་བྱིན་རླབས་ཅན་ཅིག་མི་ཡི་ནང་བསོད་བདེ་ཅན་ཅིག་བསོད་ནམས་ཅན་ཅིག་ཅི་ས་གང་ཐོག་ནས་ཡུལ་ལི་དེ་ནས་ད་ཡུལ་ལི་བདེ་མོ་ཡིན་ནའང་ད་མ་ན་མཛེས་ཤིང་ཡིད་དུ་འོང་བ་མ་ན་ཡིན་ནོག། དེ་མ་ཚད་པའི་དེ་ནས་མི་ཚང་མ་ཡིན་ནའང་བདེན་པ་བྱང་ཆུབ་ཀྱི་སེམས་དེ་ནས་ཅིག་གི་ཅི་ཞུ་དགོས་ཤེས་ཟེར་ནོག། ཧ་གོ་མཁན་ཧ་ལེ་བྱང་ཆུབ་ཀྱི་སེམས་ཀྱི་བསླབ་བྱ་ཐམས་ཅད་དེ་ནས་དུས་རྒྱུན་དུ་ཉན་ནས་ཐོན་ཅིག་དང་ཧ་གོ་མཁན། དེ་ནས་བླ་མ་སྐྱེས་ཆེན་དམ་པ་རྒྱལ་བ་ཡིད་བཞིན་ནོར་བུ་གཙོས་པའི་བླ་མ་སྐྱེས་ཆེན་དམ་པ་ཚང་མ་ཡང་ནས་ཡང་དུ་ཞབས་ཀྱིས་བཅགས། དེ་ནས་བཀའ་སློབ་སལ། དེ་ནས་བྱིན་གྱིས་བརླབས་པའི་གནས་མ་བྱིན་རླབས་ཅན་ཞིག་ལ་དྭགས་རང་ཙོགས་ཤིག་ཡིན་ནའང་དེ་ནས་མ་ན་ཅི་རང་ངི་སྐད་ཡོད་མཁན། རང་ངི་རིག་གཞུང་ཡོད་མཁན། དེ་ནས་རང་ངི་དེ་ནས་ཅི་ཐམས་ཅད་ཡོད་མཁན་ནི་ཆོས་ཡོད་མཁན་དེ་ཟུག་ཞིག་ཡིན་ནོག། སོང་པ་སང་དེ་ནས་ད་ནི་འདི་ཟུག་ཞིག་ཡིན་མཁན་ནང་བཞིན་ལ་ དེ་ནས་ད་ལན་དེ་ནས་དེ་ཟུག་གི་དེ་ནས་དུས་དེ་ནས་ངན་པ་ཟེར་ན་མི་འདུག། དེ་ནས་དེ་ཟུག་གི་འཇིགས་སྣང་ཅན་གྱི་དེ་ནས་དུས་ངན་པ་དེ་ཟུག་གི་སྐབས་ལ་ཡིན་ན་ཡང་དེ་ནས་ངས་ལ་དྭགས་སི་མི་མང་ཚང་མ་ལ་ཞུ་བ་ཡིན། དེ་ནས་ལ་དྭགས་ཟེར་མཁན་པོ་ཆུན་ཞིག་མ་ནི་མེད་དེ་ནོག། དེ་ནས་དེ་ན་ནང་བཞིན་ལ་ཅི་ཞུ་དགོས་ཤེས་ཟེར་ན་མ་ན་རྒྱ་གར་ལ་ད་ཡུལ་ལས་དེ་ནས་ད་ཅི་ཞུ་དགོས་སའིཛ་ཟེར་ན་མི་འདུག། དེ་ནས་ཆེ་ཆུང་ཞིག་ག་ནང་མ་ན་བསམ་པ་བཏང་ན་ག་ཏོ་དེ་ནས་དེ་ཟུག་གི་དེ་ནས་མ་ན་ཟུག་མོ་དེ་ནས་ཡིན་ན་ཀོ་བིཌ་19་ནས་བཞག་སྟེ་དེ་ན་པོ་ཟི་ཊིབ་ཀེ་སེས་མ་མང་པོ་ཞིག་དེ་ནས་ཡུལ་ལས་དེ་ནས་སའིཛ་དང་བསྟུན་ཏེ་དེ་ནས་ཚད་དང་བསྟུན་ཏེ་མ་མང་པོ་ཞིག་ང་ཏང་ཕེ་སོང་སྟེ་ཡིན་ཆེ་འདུག། སོང་པ་སང་དེ་ནས་མ་ན་མི་ཉུང་ཞིག་མ་ནས་ཡུལ་ཆུན་ཞིག་མ་ནས་མེད་ནང་དེ་ནས་མ་ན་དེ་ཟུག་མང་པོ་ཆ་ཅེས་པོ་དེ་ནས་མ་ན་ང་ཏང་ཡི་ད་བསམ་པ་བཏང་དགོས་ཤེས་ཅིག་དང་མ་ན་འཇིགས་རེ་ཅན་ནས་དེ་ནས་སྤེ་ར་ཞིག་ཡིན་ནོག། སོང་པ་སང་དེ་ཕི་ཡ་ལ་དྭགས་སི་མི་མང་ཚང་མ་ཅི་ས་གང་ཐོག་ནས་དེ་ནས་གཟབ་གཟབ་ཡ་རབས་སྤྱོད་བཟང་མཛད་ཅེས། དེ་ནས་འདི་ནང་ནས་གཙོ་བོ་ངས་ད་ཅི་གོང་ལ་ཞུ་མཁན་ནང་བཞིན་ལ་ང་ཏང་ལ་དྭགས་སི་མི་མང་ཚང་མ་དུས་རྒྱུན་དུ་དེ་ནས་བླ་མ་དཀོན་མཆོག་བསམ་ཤེས་མཁན། དེ་ནས་ལྷ་ཆོས་སྐྱོང་སྲུང་མ་བསམ་ཤེས་མཁན། དེ་ནས་ཡིན་མཁན་ནས་བཞག་སྟེ་དེ་ནས་ད་ལན་དུས་སི་ཁ་ཡིན་ན་ཡང་དེ་ནས་ཅི་ཞུ་དགོས་ཤེས་ཟེར་ན་ང་ཏང་བླ་མ་དང་འབྲེལ་བ་མེད་པ། ཧ་ལེ་དེ་ནས་དེ་ནང་བཞིན་ལ་དཀོན་མཆོག་དང་འབྲེལ་བ་མེད་པ། དེ་ནས་ཆོས་སྐྱོང་སྲུང་མ་དང་དེ་ནས་ཡུལ་ལྷ་གཞི་བདག་ཐམས་ཅད་ལ་བསང་དང་གསེར་སྐྱེམས་ཕུལ་ཅེས་དང་། ཧ་ལེ་དེ་ནང་བཞིན་ལ་བླ་མ་དཀོན་མཆོག་གསུམ་ལ་དེ་ནས་སྐྱབས་ཞུ་ཅེས། དེ་ནས་དྲན་ཅེས། དེ་ནས་དེ་ནང་བཞིན་ལ་དུས་རྒྱུན་དུ་རྒྱལ་བ་ཡིད་བཞིན་ནོར་བུ་གཙོས་པའི་བླ་མ་སྐྱེས་ཆེན་དམ་པ་ཚང་མས་དེ་ནས་མཛད་དེ་ཡོད་པའི་དེ་ནས་བཀའ་སློབ་བཀའ་ཆོས་བཀའ་དབང་དེ་ནས་འདི་ནང་ནས་གཙོ་བོ་ད་བཀའ་སློབ་ཐམས་ཅད་དེ་ནས་ལག་ལེན་དུ་ཁྱོངས་ཏེ་དེ་ནས་བདེན་པ་དེ་ནས་དེ་རིང་དེ་ནས་བླ་མ་དཀོན་མཆོག་མ་བསམ་ན་ནམ་བསམ་ཧ་ལེ། དེ་ན་ནང་བཞིན་ལ་ད་དེ་རིང་ང་ཏང་ཆོས་སྐྱོང་སྲུང་མ་ཀུན་ནས་ང་ཏང་ལ་སྐྱབས་མ་གཟིགས་ན་ནམ་གཟིགས། དེ་ན་ནང་བཞིན་ལ་དེ་ནས་ཡུལ་ལྷ་གཞི་བདག་ཐམས་ཅད་ལ་ཡིན་ན་བསང་དང་གསེར་སྐྱེམས་ཕུལ་ཏེ་ད་དེ་རིང་སྐྱབས་པ་མ་མཛད་ན་ནམ་མཛད་ཟེར་མཁན་ནང་བཞིན་ལ་དེ་ནས་ང་ཏང་ཚང་མས་ཡིན་ནའང་ད་དེ་རིང་བླ་མ་དཀོན་མཆོག་གི་བསམ་མ་ཤེས་ན་དེ་ནས་ནམ་ཤེས་ཟིན་ཧ་ལེ། འོ་འདི་ནང་བཞིན་ལ་བསམ་སྟེ་དེ་ནས་ལ་དྭགས་སི་མི་མང་ཚང་མས་དེ་ནས་ང་ཆེན་མོ་ཡིན་ད་ང་ཆུན་ཡིན་ཟེར་ཏེ་མན་པ་ཧ་ལེ། དེ་ནས་དཔེ་ཞིག་པོ་ན་ཨི་ཟུག་གི་ནད་ཡམས་དེ་ནས་འཇིགས་པ་དེ་ཟུག་གི་ཡོང་ཟ་ན་དེ་ནས་བདེན་པ་འཆི་བའི་འཇིགས་པ། དེ་ནས་དེ་ན་ནང་བཞིན་ལ་སྐྱེ་རྒ་ན་འཆི་གི་འཇིགས་པ་དེ་ཡང་དེ་ན་ཅི་ཞུ་དགོས་ཤེས་སོང་ས་ཆུ་མེ་རླུང་གི་འཇིགས་པ་ཧ་ལེ། དེ་ནས་དེ་ན་ནང་བཞིན་གྱི་སྐྱེ་རྒ་ན་འཆི་གི་སྡུག་བསྔལ་ལ་དེ་འདི་ཐམས་ཅད་ནི་ད་ང་ཏང་ཡང་མ་ན་མི་ཕྱུག་པོ་ཞིག་ཡིན་ནའང་དེ་ནས་བྲལ་ཏེ་ང་འདི་བཅོ་ཡ་མེད་ཟེར་ཏེ་མེད་དེ་ནོག། མི་མ་ན་འཇིགས་པོ་དྲག་པོ་ཡོན་ཏན་ཅན་མཁས་པ་ཞིག་ཡིན་ནའང་དེ་ནས་ཐར་ཅེས་ཞིག་མེད་དེ་ནོག། དཔེ་ཞིག་པོ་ན་ད་དག་ས་ཀོ་རོ་ན་ཟུག་མོ་བོ་སླེབས་ཏེ་མ་ན་མི་ཙམ་ཞིག་མི་ཕྱུག་པོ་གུན་ནང་ཙམ་ན་རུ་ཁོང་ཁོ་ན་པེ་ནེ་ཡོད་ཟེར་ང་ཀོ་རོ་ན་དགོས་ཤེས་མེད་ཟེར་ཏེ་ང་སླེབས་པ་མེད་ནོག་ཟེར་ཏེ་མི་འདུག་ཧ་ལ། སོང་པ་སང་ད་མི་ཙམ་ཞིག་ཕྱུག་པོ་ཡིན་ནའང་ཙམ་ཞིག་དྲག་པོ་ཡིན་ནའང་ཙམ་ཞིག་དེ་ནི་མི་འདྲ་ཡིན་ཟེར་ནའང་དེ་ནི་མ་ན་ཙམ་ཞིག་རིགས་བཟང་པོ་ཡིན་ཟེར་ནའང་འོ་རིགས་བཟང་ངན་ནི་སྤེ་ར་མེད་དེ་ནོག། མི་ཆེ་ཆུང་ངི་སྤེ་ར་མེད་དེ་ནོག། མི་དབང་ཆེ་ཆུང་ངི་སྤེ་ར་མེད་དེ་ནོག། ཚང་མ་དེ་ནི་ད་དེ་ཟུག་གི་སླེབས་ཟ་ན་ཚང་མ་ང་ཏང་ཚང་མ་དེ་ནི་འདྲ་འདྲ་ཡིན་ནོག། སོང་པ་ས་དེ་བོ་དེ་ནི་ང་ཏང་ཚང་མས་ཧ་གོ་སྟེ་སེམས་མ་བོར་ཏེ་ལ་དྭགས་སི་མི་མང་ཆེ་འབྲིང་ཆུང་གསུམ་ཚང་མ་དེ་ནས་ཡིན་ན་དུས་སི་ཁ་དེ་ནས་ཚང་མས་གཟབ་གཟབ་དང་ཧུ་ཤར་དང་དེ་ནས་ཡི་དུས་སི་ཁ་ང་ཏང་ཚང་མ་གཅིག་གིས་གཅིག་ག་ཁེངས་དྲེགས་བཅོས་ཏེ་གཅིག་གིས་གཅིག་ག་ཁོང་ཁྲོ་བཅོས་ཏེ་གཅིག་གིས་གཅིག་ག་དེ་ནས་ཕྲག་དོག་བཅོས་ཏེ་ང་རྒྱལ་བཅོས་ཏེ་དེ་ནས་གཅིག་རིགས་རུས་སི་སྤེ་ར་ཕིང་ཅེས། དེ་ན་ནང་བཞིན་ལ་དེ་ནས་གཅིག་གིས་གཅིག་ཞུ་གོ་ད་ཧྲི་སི་ཧྲི་ཏེ་སྤེ་ར་ཕིང་སྟེ་ང་དང་ཁྱོད་ཟེར་ཅེས། རིགས་རུས་སི་སྤེ་ར་ཕིང་སྟེ་ང་དང་ཁྱོད་ཟེར་ཅེས། དེ་ནས་ཆོས་ལུགས་ཀྱི་སྤེ་ར་ཕིང་སྟེ་ང་དང་ཁྱོད་ཟེར་ཅེས་མན་པ། དེ་ནས་བདེན་པ་ང་ཏང་ཚང་མས་གཅིག་སྒྲིལ་གཅིག་མཐུན་དང་མཉམ་པོ་ཨ་ཇོ་ནོ་ཙོགས་ཡུལ་ལི་མི་གཅིག་གི་ཡུལ་གཅིག་གི་མི་ནང་བཞིན་མི་ཡིན་ནའང་ཡིན་ནོག། དེ་ནས་འདི་བོ་བསམ་པ་བཏང་སྟེ་དེ་ནས་ཡང་བསམ་པ་མི་འདྲ་བ་དེ་ནས་དེ་ཟུག་གི་དེ་ནས་ཁོང་ཁྲོ་དང་དེ་ནས་ང་རྒྱལ་དང་དེ་ནས་ཕྲག་དོག་དང་དེ་ཟུག་མ་བཅོ་བ། དེ་ནས་ཚང་མས་བདེན་པ་ད་དེ་རིང་དེ་ནས་ང་ཏང་ཧུ་ཤར་བཅོ་མ་ཐུབ་ན་དེ་ནས་མ་ན་བདེན་པ་ང་ཏང་ཁག་པོ་ཆ་ཅེས་ཡིན་ནོག། སོང་པ་སང་འདི་ཕི་ཡང་དེ་ནས་ལ་དྭགས་སི་མི་མང་ཚང་མ་ལ་ངས་སྙིང་ནས་དེ་ན་ཞུ་བ་ཕུལ་ཅེས་ཡིན། འདི་དང་མཉམ་པོ་དེ་ནས་ཚང་མས་གཅིག་གིས་གཅིག་ག་ཡ་ཏུ་མཛད་ཅེས་རོགས་མཛད་ཅེས་ཧ་ལེ། དེ་ནས་མ་ཁག་ཅན་ཡིན་ནོག། འདི་ཡིན་ན་དུས་ལ་ང་ཏང་ཡུལ་མི་ལ་དྭགས་སི་མི་མང་གཅིག་གིས་གཅིག་ལ་ང་ཏང་ཨི་དུས་སི་ཁ་ང་ཏང་རོགས་བཅོ་མ་ཐུབ་ན་ནམ་བཅོ་ཡིན་ཧ་ལེ། སོང་པ་སང་འདི་ཙུག་མཛད་རོགས་ཅེས་ཟེར་ཏེ་ངས་ཞུ་བ་ཕུལ་ཅེས་དང་། དེ་ནས་ད་དག་ས་དེ་ནས་ངས་ཚོར་ཅེས་ལ་ཨི་ཁ་དེ་ནས་ང་ཏང་ལ་དྭགས་ནང་སྤེ་ཞིག་པོ་ན་ད་ཡིན་ན་ཙོགས་དེ་ནས་བླ་མ་སྐྱེས་ཆེན་དམ་པ་མང་པོ་ཞིག་བཞུགས་སེ་ཡོད་ཀྱག། ཁོང་ཚང་མས་ཡིན་ན་ཡང་དེ་ནས་དུས་རྒྱུན་དུ་དེ་ནས་གཅིག་གི་ཐུགས་སྨོན་དང་དེ་ན་ནང་བཞིན་ལ་དགོན་སྡེ་ཁག་མང་པོ་ཞིག་དགོན་པ་ཚང་མས་ཡིན་ནའང་དེ་ནས་གསོལ་ཁ་དང་དེ་ཟུག་མཛད་དེ་མ་ན་ཨི་ཟུག་གི་མཛད་དེ་ཅིག་དང་ཡོད་འདུག་འདུག་ཧ་ལེ། དེ་ན་ནང་བཞིན་ལ་དེ་ནང་ནས་གཙོ་བོ་ཞིག་དེ་ནས་ང་ཏང་ཨི་དག་ས་ནང་པའི་ཆོས་སྐུལ་ཚོགས་པ་ཞུས་ཏེ་དེ་ནས་ཚོགས་པ་ཞིག་གིས་དེ་ནས་ མ་ན་ཟུག་ཅིག་འདུག། ཏེ་ནེ་བཀའ་བོབ་ཏེ་ནེ་མ་ན་ཏེ་ཁ་ཏེ་ནེ་དེ་ཏེ་ནེ་དབུས་སྐྱོང་ཏེ་ནེ་ཨ་མ་ལེ་ཀུན་ཏེ་ནེ་དང་ཏེ་ན་ནང་བཞིན་ལ་མི་མང་པོ་ཞིག་བཞུགས་སེ་འདུག། ཁོང་ཚང་མས་ཏེ་ནེ་མ་ན་བདེན་པ་ནང་པའི་ཆོས་སྐུལ་ཚོགས་པའི་ཏེ་ནེ་ཅི་ཞུ་མེམ་བར་ཏེ་ནེ་ཚོགས་མི་ལྷན་རྒྱས་ཚང་མས་མ་ན་ཏེ་ནེ་ད་དེ་ཞག་ནེ་ཕར་ལ་ཟླ་བ་ཁ་ཤིག་ནེ་མང་པོ་ཞིག་ནེ་ཕར་ལ་ཏེ་ནེ་མ་ན་ཨིན་ན་ནད་ཡམས་པོ་ཡོངས་ནེ་ཕར་ལ་ཏེ་ནེ་མ་ཏེ་ནེ་ཆོས་སི་སྐུལ་མ་ཨིན་ན་ཆོས་སི་སྐུལ་མ་ཟེར་ན་མི་འདུག། ཏེ་ན་ནང་བཞིན་ལ་ཅིག་གི་མི་སྐྱོ་བོ་ཀུན་ལ་ཏེ་ནེ་རོགས་ཟེར་ན་མི་འདུག། ཏེ་ནེ་མ་མང་པོ་མཛད་དེ་སེམས་ཅན་ཀུན་ལ་རོགས་ཟེར་ན་མི་འདུག། མ་མང་པོ་མཛད་དེ་ཏེ་ནེ་འདི་ཚོ་གི་ཏེ་ནེ་མཛད་དེ་ཅིག་དང་འདི་འདུག། ཏེ་ནེ་ངས་སྙིང་ཐག་པ་ནེ་བདེན་པ་ཏེ་ནེ་ནང་པའི་ཆོས་སྐུལ་ཚོགས་པ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནེ་ཉེ་ཞ་ལ་དྭགས་སི་མི་མང་ཚང་མས་ཨིན་ནའང་ཏེ་ནེ་འདི་ཀ་རོགས་མཛད་ཅེས་དང་ཏེ་ནེ་ཉེ་ཞ་ཚང་མས་རང་རང་སོ་སོ་ད་ཚོགས་པ་ལ་ཅོ་མ་ཐུབ་ནའང་རང་རང་སོ་སོ་གི་ཁང་པ་ལ་འདུག་སྟེ་ཡང་ཏེ་ནེ་མ་ན་ཅི་ས་གང་ཐོག་ནེ་གཟབ་གཟབ་མཛད་ཅེས། ཏེ་ནེ་བླ་མ་དཀོན་མཆོག་ལ་གསོལ་བ་བཏབ་ཅེས་ཧ་ལེ། ཏེ་ན་ནང་བཞིན་ད་དཔེ་ཞིག་ནད་ཡམས་གཅིག་པོ་མན་པ་ལ་དྭགས་ལ་དཔེ་ཞིག་པོ་ན་ད་དག་ས་འདི་ཟུག་གི་ཏེ་ནེ་དམག་འཁྲུག་ཡོང་ཅེས་སི་ཏེ་ནེ་འདི་ཟུག་གི་འཇིགས་རིའང་ད་ཡོང་ད་ཡོང་ང་མེད་འགྲོ་བསམ་སྟེ་རེ་བ་མ་ཆེན་སྨོན་ལམ་ཆེན་མོ་ཨིན། ཨིན་ནའང་ཏེ་ནེ་ང་ཏང་ཚང་མས་ཐུགས་སྨོན་སལ་ཏེ་ཏེ་ནེ་འདི་ཟུག་གི་རྐྱེན་ངན་བར་ཆད་མི་ཡོང་བའི་ཏེ་ནེ་ང་ཏང་ལྷ་ཆོས་སྐྱོང་སྲུང་མ་ལ་ཏེ་ནེ་བསང་དང་གསེར་སྐྱེམས་མ་ཆད་པ་ཚང་མས་རང་རང་སོ་སོའི་ཡུལ་ལ་རང་རང་སོ་སོའི་ཁང་པ་ལ་ཏེ་ནེ་ཕུལ་ལ་མཛད་དགོས་ཤེས་པོ་མ་ཁག་ཆེན་ཨིན་ནོག། སོང་པ་སང་འདི་བོ་ཚང་མས་ཐུགས་ཀ་བོར་ར་མཛད་ཟེར་ཏེ་ངས་ཞུ་བ་དང་ཏེ་ནེ་གཙོ་བོ་གཙོ་བོ་པོ་ཏེ་ནེ་ཚང་མ་ང་ཏང་ལ་དྭགས་པའི་མི་མང་ཚང་མ་གཅིག་སྒྲིལ་གཅིག་མཐུན་འཆམ་པོ་མཐུན་པོ་དང་མཉམ་པོ་ད་ལན་བཞུགས་དགོས་ཤེས་མ་ཁག་ཆེན་ཨིན་ནོག། དུས་རྒྱུན་ཡང་འདུག་དགོས་སོང་། འདི་ནང་ནེ་དམིགས་བསལ་ལས་ཨི་ཟུག་གི་དུས་ངན་པ་ལ་ཏེ་ནེ་ང་ཏང་གཅིག་སྒྲིལ་ཟེར་མཁན་པོ་མེད་ན་ཏེ་ནེ་བདེན་པ་ང་ཏང་མ་ན་ཅི་ཞིག་གི་ཡོང་ནའང་ཏེ་ནེ་ང་ཏང་མ་དཀའ་ལས་ཁག་པོ་ནོག། སོང་པ་སང་འདི་བོ་ཚང་མས་ཐུགས་ཀ་བོར་ར་མཛད་ཟེར་ཏེ་ངས་ཞུ་བ་དང་ཏེ་ནེ་འདི་དང་མཉམ་པོ་མཉམ་པོ་ང་ཏང་ཡི་ད་ཅི་ཞུ་གོ་ཨི་ནད་ཡམས་ནེ་སྐྱོབ་ཅེས་སི་ཕི་ཡ་ཏེ་ནེ་ང་ཏང་ལ་དྭགས་སི་སྨན་པ་མཁས་པ་ཚང་མས་བསླབ་བྱ་སལ་ལེན་ཅིག་དང་ཡོད་དེ་ནོག། གཞུང་ཡང་ཏེ་ནེ་ཨེཌ་མི་ནིས་ཊྲེ་ཤན་ཚང་མས་ཨིན་ནའང་ཏེ་ནེ་ཅི་ཞུ་བསླབ་བྱ་སལ་ལེན་ཅིག་དང་འདུག། ཀ་བོ་ང་ཏང་དུས་རྒྱུན་དུ་ཁ་རས་ཨ་ལེ་མཱསਕ་ཁ་རས་གོན་ཏེ་ཏེ་ནེ་སྐྱོད་ཅེས་དང་ཏེ་ནེ་ཙམ་ཉན་ཙམ་དུ་ཕི་ལོག་ག་མང་པོ་སྐྱོད་ད་མ་ཅེས་མི་སྐྱོད་ཅེས་ཅིག་དང་ཨ་ལེ་ཏེ་ན་ནང་བཞིན་ལ་ཏེ་ནེ་ཅི་ཞུ་དགོས་ཤེས་ཟེར་ནོག། སོ་ཤལ་ཌིས་ཊེནས་ཟེར་ཏེ་ཏེ་ནེ་མི་ཚང་མ་མཉམ་པོ་མི་ཏེ་ནེ་མ་མང་པོ་འཛོམས་མ་མཛད་ཅེས་ཏེ་ཟུག་མ་མཛད་ད་ཅི་ས་གང་ཐོག་ནེ་ང་ཏང་གཟབ་གཟབ་མཛད་དགོས་ཤེས་པོ་མ་ན་ཁག་ཆེན་འདུག། ཏེ་ཚང་མས་ཏེ་ནེ་སུ་ཚང་མས་ཏེ་ནེ་སྨན་པ་ཀུན་ནེ་བསླབ་བྱ་ཕུལ་མཁན་ནང་བཞིན་ལ་ཚང་མས་ཐུགས་ཡིད་ལ་བོར་ར་མཛད་དེ་གཟབ་གཟབ་མཛད་དེ་ཞུ་བ་མཛད་ཟེར་ཏེ་ངས་སྙིང་ནེ་ལ་དྭགས་སི་མི་མང་ཚང་མ་ལ་ཞུ་བ་དང་མཉམ་པོ་ཏེ་ནེ་ངའི་རེ་བ་དང་སྨོན་ལམ་ཨིན། ཀ་བོ་ཏེ་ནེ་ཨི་ཟུག་གི་ཏེ་ནེ་ནད་ཡམས་དང་ཏེ་ནེ་དམག་འཁྲུག་གི་འཇིགས་པ་འདི་ཐམས་ཅད་མགྱོགས་པ་ནེ་མགྱོགས་པ་ཏེ་ནེ་ཞི་སྟེ་ཏེ་ནེ་ཡང་ང་ཏང་ཚང་མ་ཏེ་ནེ་ཡང་ལོག་སེ་མགྱོགས་པ་ནེ་མགྱོགས་པ་སྐྱིད་པའི་ཉི་མ་ཤར་བའི་ཏེ་ནེ་ཧ་ལེ་ཡང་དུས་རྒྱུན་ནང་བཞིན་ལ་ཏེ་ནེ་ཅི་ཐམས་ཅད་ཏེ་ནེ་བལ་མོ་དང་དལ་མོ་ཏེ་ནེ་ཡོང་བའི་རེ་བ་དང་སྨོན་ལམ་དང་མཉམ་པོ་ལ་དྭགས་སི་མི་མང་ཚང་མ་ལ་ཇུ་ལེ། ཐུགས་རྗེ་ཆེ།